སེཀ་རི་ཊ་རི་མཉམ་པོ་མི་ཊིང་ཅིག་སྐྱོད་ད་ལ་ཏེ་སྐོར་ལ་མི་མང་ལ་ལེབ་སི་ས་ན། ཀ་ས་ཨི་མི་ཊིང་བོ་MHA་ནང་པོ་ཏེ་ནེ་ཨིན་ཕོར་མལ་མི་ཊིང་ཨིན་ནོག་ག་ལ། ཨོ་ཕི་ཤལ་མི་ཊིང་མ་ནོག། ཨོར་ཨི་མི་ཊིང་བོ་ཏེ་ནེ་ང་ཏང་ཅིཕ་སེཀ་རི་ཊ་རི་ས་ཧེབ་ཅེར་མཛད་དེ་ནོག། ཡང་ཨིན་ན་KDA་ནང་ཨེ་པེག་སི་ཉིས་ཀ་ཐུགས་ཏེ་ནོག། གོ་མེ་ཀ་ཏ་ང་ཞ་ཏེ་བོ་ཟེར་པིན་ཡ་ལེ། ཅི་ཞུ་ན་ཨིན་ན་ཀ་ཐུབ་བསྟན་ནང་བཀྲ་ཤིས་རྒྱལ་མཚན་ཉིས་ཀའང་མི་ཊིང་ནང་སྐྱོད་དུག། ཁོ་གུན་ཀ་ཧ་སི་ཡ་དེ་ཀ་སྐྱོད་དེ་ནོག། ཅི་ཞུ་ན་ཧོམ་མི་ནིས་ཊྲི་ནོ་ཊི་ཕི་ཀེ་ཤན་ནི་ནང་ང་ཀམ་པོ་ཟི་ཤན་བོ་མ་ནེ་ཀི་ལི་ཡར་ལི་བྲིས་ཏེ་ཡོད་དེ་ནོག་ཡ་ལེ། ཏེ་སྐྱོད་པ་སང་ན་ཁྱོད་ནི་ཨིན་ན་ཟེར་ཟེར་ཆ་རུག་ཏེ་འོ་ནང་ཨི་བོ་སལ་པོ་ཞིག་ཅོས་ཞུས་པིན་ཡ་ལེ། ཏེ་ནེ་ང་ཞེ་མེན་མུ་དྡ་ད་ང་ཞེ་དེ་རིང་ཏེ་ཡོད་པིན་ལེ། ང་ཞེ་ནོན་ནེ་གོ་ཤི་བལ་ང་ཏང་ཁ་ཅིག་ཡོད་ཀྱག། ཀ་འོ་ནི་ཀ་ང་ཏང་ཀམ་པོརོ་མའིས་ཅོ་ཅེས་མ་ནོག། ཏེ་བོ་ང་ཞེ་བྲིས་ཏེ་བཏང་སྤིན་ཡ་ལེ། ད་ཏེ་བོ་མང་ཆེ་བ་ང་ཏང་ཏེ་ནེ་ལེ་ཇིས་ལེ་ཅར་ནང་འབྲེལ་ཡོད་ཁན། ཏེ་ནེ་ང་ཏང་སེཕ་གཱརཌ་ནང་འབྲེལ་ཡོད་ཁན་ནི་སྤེ་ར་མང་པོ་ཞིག་ཡོད་དེ་ནོག། ཀ་བོ་ང་ཏང་ནམ་ནེ་ཕར་ལ་ཌིས་ཀ་ཤན་ཡོངས་ཏེ་ནོག། ཏེ་ནེ་ཏེ་གུན་ང་ཞེ་ནོན་ནེ་གོ་ཤི་བལ་ཨིན། ཏེ་ནེ་ཏེ་གུན་ནི་ཀ་ང་ཞེ་ཀམ་པོརོ་མའིས་ཅོ་ཅེས་མན་ཟེར་ཁན་བོ་དེ་རིང་ང་ཞེ་བྲིས་ཏེ་བཏང་སྤིན་ཡ་ལེ། ཏེ་ནེ་ཏེ་བོ་ནང་ཉམ་པོ་ཏེ་ནེ་ང་ཏང་ན་ནིང་གྲོངས་ཁན་ཨིན་ནོག། ཏེ་ནེ་མང་པོའི་ཀ་ཀེས་ཡོད་ཀྱག། ཏེ་ནེ་ཕོག་ཁན་ནང་གྲོངས་ཁན་གུན་ནི་ཀམ་པེན་སེ་ཤན་ནི་མས་ལ་ཨིན་ནོག། ཏེ་བོ་ང་ཞེ་མ་ཤུགས་ནང་པོ་བཀོལ་པིན། ཏེ་ནེ་ང་ཞེ་ཏེ་བོ་ཟེར་པིན་མང་ཆེ་ཡ་ལེ། ཅི་ཞུ་ན་དང་LG་ས་ཧེབ་ནང་ཉམ་པོ་ཀ་ཐུབ་བསྟན་ནང་བཀྲ་ཤིས་རྒྱལ་མཚན་ཉིས་ཀ་སྐུ་མདུན་ཉིས་ཀ་ཐུག་ག་ཟ་ཏོག། ཁོ་གུན་ནི་ཏེ་ཨི་ཀེ་སི་སི་ཝིད་ཌྲོ་ཝལ་བོ་ཕེཛ་མེ་ནར་རི་ནང་ཅོས་མོལ་ཏེ་དུག་ཡ་ལེ། ང་ཞེ་ཟེར་པིན་ཏེ་ནང་ང་མ་ནེ་ང་ཏང་དཔེ་མ་གོས་སུ་སྔན་ལ་ཅོན་སུ་སྟིང་ནེ་ཅོན་ཟེར་ཁན་བོ་ཅོ་ན་ཀེས་ཡོད་ཁན་བོ་ཚང་མ་མེད་ཁན་ཆ་གོས། ད་ཡང་སུ་མ་ནེ་ད་ཉན་ཅེས་མི་རུག་ཀེས་མ་ནེ་གྱོང་པོ་དུག་ཏེ་ཟུག་ཟེར་ཏེ་མང་པོ་མ་ཅོ་ཨ་ནགས་ཏན་ཅེས་ཅོ་ན་ཏེ་བོ་ང་ཞ་ཨེག་སེབ་ཊེ་བལ་མན། ཏེ་ནེ་ཅོ་ན་ཅོ་ན་ཏེ་ནེ་ཚང་མ་ཉམ་པོ་ཅོ་གོས། ཀེས་མ་ནེ་མེད་ཁན་ཆ་གོས། ཀ་བོ་ང་ཏང་ལྡི་ལི་ནང་དག་ས་སོང་སྟེ་ནོག། རྒྱ་གར་གང་པོའི་ནང་ཏེ་ནེ་ཙམ་ཞིག་ཧི་ལིང་ཤོག་ཇེན་ཟི་ནང་འབྲེལ་ཡོད་དེ་དི་ལན་མ་ཉེ་ཏུ་བི་ཏུས་གུན་ནི་ནང་ང་ཏེ་ཟ་ནེ་ང་ཏང་ལ་དྭགས་ལ་སོང་ཁན་ནང་ང་ཏང་ཏེ་བོ་མ་ནེ་ལྡུར་ཉན་ཅེས་མེད་ཀྱག་ཡ་ལེ། ཅི་ཞུ་ན་ང་ཏང་བི་ཧར་ལ་AK-47་ནི་གོ་ལི་གཉིས་གསུམ་ཅིག་བཏང་སྟོག་ཟེར་ཏེ་མ་སྤེ་ར་ཆེན་མོ་སོང་། པར་ལི་མེན་ནི་ནང་ཨི་སྤེ་ར་བིང་། ལྡི་ལི་ཡ་པི་ལེཊ་གན་བཀོལ་ཏོག་ཟེར་ཏེ་ཁ་ཅིག་ཟག་མི་སོང་ཀྱག་ཤི་མ་ཤི་ཀྱག། ང་ཏང་ཨི་རུ་AK-47་བོ་རྐྱང་ཀ་བཀོལ་ཏེ་པོའིནཊ་བི་ལེངཀ་མདུན་ནེ་ཀྲུ་དིན་རང་སད་ཀྱག། ཙམ་ཞིག་མི་ཟག་མི་སོང་སྟེ་ཏེ་བོ་ཚང་མ་གོ་ལི་རྐྱང་ཀ་ཕོག་ཁན་ནི་ཟག་མི་སོང་སྟེ་ནོག། ཏེ་ཕི་ཡ་ང་ཏང་ཏེ་ནེ་ལ་དྭགས་ལ་སོ་སོ་ཞིག་རྒྱ་གར་གང་པོའི་ཕི་ཡ་སོ་སོ་ཞིག་མ་ནེ་ཡོང་མ་གོས། ཏེ་ཕི་ཡ་ཏེ་ནེ་རྒྱ་གར་གང་པོའི་ནང་ཅི་ཆ་ཁན་བོ་ལ་དྭགས་སི་ནང་ཆ་གོས། ཚང་མའི་ཀེས་མེད་ཁན་ཆ་གོས། ཀམ་པེན་སེ་ཤན་ཐོབ་གོས་ཟེར་ཁན་བོའི་ཀ་ང་ཞེ་ཤུགས་བཏང་སྤིན། ཏེ་ནེ་ཡང་སྤེ་ར་མ་ནེ་མང་པོ་ང་ཞེ་མ་བཏང་ཞུས་པིན། ཡང་ཡར་རྒྱས་སི་སྤེ་ར་ནང་ཏེ་ཟུག་མང་པོ་ཨིན་ན་འདྲེས་ཏེ་ཁྱོང་དུག། ཅི་ཞུ་ན་ང་ཏང་མེན་ང་ཏང་མུ་དྡ་གུན་ཀ་སྤེ་ར་མ་བཏང་ན་ཏེ་ནེ་ང་ཏང་ཌིས་ཀ་ཤན་བོ་ཡང་ཏེ་འོང་ཤ་ཀྱོགས་ཏེ་ཁྱེར་དུག། ཏེ་ནེ་ཏེ་ཟུག་ལ་དྭགས་སི་མས་ལ་མང་པོ་ཡོད་ཀྱག་ཌེ་ཝེ་ལོབ་མེནཊ་ནི། ཏེ་ནེ་ཏེ་གུན་ང་ཏང་སོ་སོ་ཐུག་སྟེ་ང་ཏང་སྤེ་ར་བཏང་ན་འགྲིག་ཏེ་ནོག། ཨི་ཙོགས་སི་མི་ཊིང་ནང་ང་ཏེ་ནེ་ང་ཏང་ཕོར་པོའིནཊ་ཨེ་ཇེན་ཌ་ཀ་བོ་ང་ཏང་ཨིན་ལེ། ཏེ་ན་བོའི་ཀ་སྤེ་ར་ཆ་གོས་ཟེར་ཁན་བོ་ང་ཞེ་ཤུགས་ནང་པོ་ཟེར་པིན་ཡ་ལེ། གོར་མེནཊ་ནི་ཕྱོགས་ནེ་ག་ཟུག་ང་ཏང་རེས་པོན་སི་ལེ་ཅི་རེ་ང་ཏང་སྤེ་ཤལ་དུག་འོང་ལེ། ཅིཕ་སེཀ་རི་ཊི། དག་ས་ཚུགས་པ་ཁོ་ནེ་སྤ་སྤེ་ཅང་ང་ཟུག་མ་སལ་ཞ་ལེ། ང་ཞེ་ཏེ་བོ་ཟེར་པིན་ལེ། ཀི་གོར་མེནཊ་ནི་ཅི་བཏང་ཅེས་ཨིན་ཏེ་བོ་ང་ཞ་སྟན་ན་ཟད་ན་ཏེ་ནེ་ང་ཞེ་ཏེ་བོའི་ཀ་རི་ཨེག་ཤན་ང་ཞེ་ཕུལ་ཉན་ཅེས་ཨིན་ནོག། ཏེ་ནེ་གོར་མེནཊ་ནི་ཕྱོགས་ནེ་ང་ཏང་དེ་ཞག་ང་ཏང་ལྡི་ལི་ནང་ང་ལ་གྲབས་ཆ་ཟ་ནེ་ང་ཏང་མི་ནིཊ་སུ་མི་ཊིང་བིང་སྟེ་ནོག། ཏེ་བོ་ཏེ་ནེ་ཏེ་བོའང་མ་ནེ་ཐེ་རེ་མེ་རེ་མ་ནེ་ང་ཏང་ཏེ་ཀ་ལོ་ཐུན་མ་སོང་། ཨ་ནང་སྤེ་ར་སོང་ཁན་བོ་ཚང་མ་ཏེ་ན་ཆུད་གོས་ཤེས་པིན། ཏེ་བོ་ཐེ་རེ་མེ་རེ་མ་ནེ་མ་ཆུད། ཏེ་ཙོགས་ཆ་མ་གོས་ཞུས་པིན་ཡ་ལེ། ཏེ་བོ་ནང་ཏེ་ནེ་གོར་མེནཊ་ནི་དག་ས་ཚུགས་པ་ཅང་ཁོ་བོ་ནེ་སྤ་སྤེ་ང་ཞེ་དུན་ལ་མ་ལེབ་ལེ། ཅིག་ཅིག་ཁོང་ངི་མགྱོགས་པ་སེབ་ཊེམ་བར་རི་འགོ་གུན་ལ་མི་ཊིང་ཅོན་ལོ་ཡ་ལེ། ཏེ་ནེ་ང་ཞེ་ཏེ་བོའང་ཟེར་པིན་ཨི་ཙོགས་ལ་ཨིན་ཕོར་མལ་མི་ཊིང་ད་ང་ཞ་ཅོ་ཨིན་མི་རག་ཞུས་པིན་ཡ་ལེ། ཏེ་ནེ་ཅོ་ན་དོན་དག་ཅན་ནི་ཨོ་ཕི་ཤལ་མི་ཊིང་ཅོ་ཨ་ཟད་ཡ། ང་ཏང་ཧའི་པ་ཝར་ཀོ་མི་ཊི་མི་ཊིང་བོར་ར་ཟད་ཡ་མ་ན་ང་ཏང་ ཅི་ལོ་ང་ཏང་སབ་ཀ་མི་ཊི་མི་ཊིང་བོ་ར་ཛད་ཇུས་ཏེ་ང་ཏང་ཟེར་པིན་ཡ་ལེ། ཏེ་བོ་ཨོ་ཕི་ཤལ་ཆ་གོས་ཟེར་ཁན་བོ་ཏེ་ནེ་ཨི་ཨན་ཨོ་ཕི་ཤལ་ཨི་ཟུག་ག་ཏེ་ནེ་ཨིན་ཕོར་མལ་མི་ཊིང་ཅོ་ན་ཏེ་བོ་ཅང་གྲུབ་འབྲས་ཤིག་བིང་ཡ་མི་རུག་ང་ཏེ་བོ་ཟེར་པིན་ལེ། ནེགསྚ་མི་ཊིང་ངི་ནང་ཁོ་ཀ་ཐུབ་སང་ལ་ཀ་བཀྲ་ཤིས་ཉིས་ཀ་ཐུགས་ཤེས་པོ་ཀོག་ཤི་ནོག་ལེ། High Powered Committee meeting ངི་ནང་ང་ཞེ་བྲིས་ཏེ་བཏང་སྤིན་ཡ་ལེ། ཁོང་ཅི་ཧ་སི་ཡ་ཏེ་ན་ཁོང་ཨིན་ན་སྐྱོད་དེ་ཨིན་ཟེར་ཏེ། ཏེ་བ་ཁོང་ནེ་ལ་ག་ཅང་ལན་ཅིག་མི་རུག་ཡ་ལེ། ཏེ་ནེ་ཁོ་གུན་ནེ་ཌི་བེཊ་ཨིན་ནའང་མ་ནེ་ཌན་ཌ་པར་ཊི་སི་པེཊ་ཅོ་རུག་ཡ་ལེ། ཏེ་ནེ་ང་ཞ་ཏེ་བང་ཙོགས་ཤིག་མཐོང་འདུག། ཏེ་ནེ་གོར་མེན་ནེ་ཅི་ཟེར་ཁན་བོ་ཁོང་ཉིས་ཀའང་ཟེར་ར་ཙོགས་ཤིག་མཐོང་འདུག་ཡ་ལེ། ཏེ་བོ་ང་ཞ་ཚང་མའི་མདུན་ལ་མི་ཊིང་ཨིན་ནའང་ཟེར་པིན་ཡ་ལེ། ཌྲཕ་ཊི་ཐོག་པའི་ཀ་ཀོག་ཤི་ད་ག་ལེ་གོར་མེན་ཊི་ཕྱོགས་ནེ་ཌྲཕ་ཊི་པོ་སལ་ཅེས་སོང་ང་ཀི་ཉེ་ཞའི་ཌྲཕ་ཊི་པོ་ང་ལ་སལ་ཅེས་སོང་ལེ། ང་ཞའི་ད་བུ་ལེཊ་པོའིན་ཊ་དེ་རིང་བཏང་སྟེ་ནོག་ཡ་ལེ། ཙང་སྒྲོག་སྒྲོག་སྤེ་ར་བོ་ཚང་མ་ང་ཞའི་བྲིས་ཏེ་བཏང་སྟེ་ནོག་ཡ་ལེ། ཀ་བོ་ང་ཞའི་ནོན་ནེ་གོ་ཤི་ཨེ་བལ་ཨིན་ཟེར་ཏེ། ཏེ་ནེ་ཡང་བཏང་ཅེས་མ་ནོག་ཡ་ལེ། ད་གོར་མེན་ནེ་བ་རི་ཨིན་ནོག། ཁོང་ནེ་ཅི་བཏང་ཅེས་མོ་ང་ཏང་སྟན་གོས་བྲིས་ཏེ་ལེ། ཏེ་ནེ་ཏེ་བོ་ཀ་ང་ཏང་བ་ཧས་ཆ་ཅེས་ནོག། ཇུ་ཌི་ཤལ་ཨིན་ཀུའི་རི་ཀ་ཀ་ལེ། ཇུ་ཌི་ཤལ་ཨིན་ཀུའི་རི་ད་ཁོང་ནེ་ལ་མེད་དེ་ནོག་ཡ་ལེ། ཏེ་བོ་ང་ཏང་ང་ཞའི་ཏེ་པྲེས་ཀོན་ཕ་རེནས་ནང་ཏེ་ཚང་མའི་ཀ་ཟེར་པིན་ཀེ་ཏེ་བང་གྲུབ་འབྲས་པོ་མགྱོགས་པ་བིང་གོས། ཏེ་ནེ་སུ་ཨ་ཨིན་ནའང་ནོར་འཁྲུལ་ཅོ་སོང་སྟེ་ཡོད་སུའི་མི་འོས་པ་སོང་སྟེ་ཏེ་གུན་ལ་ས་ཟ་ཕོག་གོས་ཟེར་ཁན་བོ་ང་ཞའི་སྔན་ལ་ཟེར་ཏེ་མེད་ཡ་ལེ། ཨི་བོ་གོར་མེན་ལ་མེད་ཁན་ནི་ཅ་ལག་ཅིག་ནོག། ཏེ་བོ་ན་ང་ཞའི་ཨིན་ནའང་མ་ཕིངས་པིན་ལེ། जैसा कि आप सभी जानते हैं, आज ही हमारी second informal meeting हुई, जिसमें चीफ सेक्रेटरी साहब और एमएचए से जॉइंट सेक्रेटरी आए थे। अनफॉर्चुनेट चीज़ ये हुआ, हम सभी एक्सपेक्ट ये कर रहे थे कि वहाँ पे एडिशनल सेक्रेटरी साहब आएंगे और बाकी आईबी के एडीजीपी साहब भी होंगे, लेकिन थोड़ा सा हमें लगा कि ये उस लेवल के इन्होंने नहीं लाया। और उस मीटिंग में कोशिश इनकी ये थी कि बाकी इश्यूज़ पे भी, डेवलपमेंटल इश्यूज़ पे बात करें, लेकिन एपेक्स और केडीए ने क्लियर स्टैंड लेके कहा कि हम अपने एजेंडे पे हैं, 4 पॉइंट एजेंडे में, और स्पेशली जो हमारे ड्राफ्ट पे बात करनी थी, आपका लेजिस्लेचर पे, फाइनेंस पे, फिर इसके बाद एग्जीक्यूटिव पे, उन सारी चीज़ों पे जो बात करनी थी, स्पेशल जो हमें सेफगार्ड देने थे under article 371A G F के हिसाब से, उस पे बात करनी थी। तो वहाँ से डाइवर्जन जब हुआ तो हमने क्लियरली एक एजेंडा बना के इम्पोर्टेंट और नॉन नेगोशिएबल एक मेमोरेंडम साइन करके हमने उन्हें सबमिट की। हम आपको भी कॉपी दे देंगे, जिसमें मेजर जो हमारे इश्यूज हैं यूटी लेवल पे, लेजिस्लेचर की सेटअप कैसी होगी, उसका एग्जीक्यूटिव सेटअप कैसा होगा, उसके पास बिजनेस स्ट्रक्चर्स कैसी होगी, साथ ही साथ सेफगार्ड, सारे स्फेयर में जो भी सेफगार्ड लद्दाखियों को चाहिए, उन सभी पे हमने रेजोल्यूशन दे दी है। और उसके साथ मीनवाइल, जब तक ये डिस्कशंस ड्राफ्ट आके क्लियर नहीं हो जाती है, हमने इनको इंटरिम सॉल्यूशंस भी उसी रेजोल्यूशंस में हमने दे दिए हैं। और उनकी तरफ से इन्होंने ये हमें एश्योरेंस दिया है, चीफ सेक्रेटरी साहब ने कहा, आपके ये पॉइंट्स जो non negotiable important points हैं, वो हम एमएचए को सबमिट करेंगे और इसके बाद जो इंटरिम पॉइंट्स है, वो भी हम एमएचए को सबमिट करेंगे। एक चीज़ पे हमने स्ट्रेस किया, हमने कहा कि जो minutes of meeting sign होके निकली है, उससे डाइवर्जेंस हमें बिल्कुल एक्सेप्टेबल नहीं है और हम इसमें किसी किस्म के कोई भी ले तो लाल हम नहीं चाहते हैं। वो हमने क्लियर कर दिया। तो उसी के हिसाब से इन्होंने कहा कि first week of September में फॉर्मल मीटिंग दिल्ली में होगी। वो अब सब कमेटी की होगी या आपका high power committee होगी, it is up to MHA है, ये एमएचए डिसाइड करेगी किसके साथ मीटिंग हो। उसमें मेनली आपके लेजिस्लेचर पे, आपके लेजिस्लेचर के जरिए जो एग्जीक्यूटिव है उस पे बात होगी और उसके साथ साथ जो फाइनेंशियल पावर है उस पे बात होगी और कॉन्स्टिट्यूशनल सेफगार्ड, सारे सब्जेक्ट्स में लद्दाखियों को जो भी कॉन्स्टिट्यूशनल सेफगार्ड होगी उस पे बात होगी। उसके अलावा दो मेजर इश्यूज हमारे थे, जैसा कि आप सभी जानते हैं, 24 सितंबर के बाद जो हमारे four martyrs family थे और मोर देन 80 जो इंजर्ड हैं, उनको डिग्निफाइड कंपनसेशंस की बारहा हमने मीटिंग में रिक्वेस्ट की थी और आज हमने फाइनली इनको कहा, जिस तरह से दिल्ली में आप वहाँ पे 1 करोड़ कंपनसेशंस की बातें कर रहे हैं, उसी तरीके से यहाँ पे भी लद्दाखियों को डिग्निफाइड, रिस्पेक्टेबल कंपनसेशन मार्टर फैमिलीज को भी मिलनी चाहिए, इंजर्ड फैमिलीज को भी मिलनी चाहिए। साथ ही साथ मोर देन 80 जो डिटेनीज हैं, जिस तरीके से दिल्ली में जंतर मंतर पे जो हुआ, सीजेपी की जो प्रोटेस्ट हुआ, सबों से केस विड्रॉवल की बातें की जा रही है। हमने कहा उससे भी ज्यादा बर्बरियत, उससे भी ज्यादा ब्रूटल तरीके से पुलिस और सीआरपीएफ ने लद्दाखियों को हैंडल किया है। ये 24 सितंबर लद्दाख की तारीख में एक ब्लैक डे है, उसे हम कभी नहीं भूल सकते हैं। तो जितने भी डिटेनीज हैं, जिन पे डिफरेंट धाराएं, डिफरेंट सेक्शंस लगा के आपने केस बना लिया है, उन सबों को केस को एट वंस, हम फेज मैनर पे बिल्कुल नहीं चाहते हैं, एट वंस सबों से केस को विड्रॉ किया जाए, उस पर कोई नेगोशिएट नहीं होगी। उस पर चीफ सेक्रेटरी साहब ने कहा कि हम ये दोनों पॉइंट, इन्होंने खुद कहा कि मैं इनके फेवर में हूँ, एमएचए को दे देंगे। तो हमने कहा फिर इसमें टाइम न दे दें कि आप कहेंगे महीना, 2 महीना, 3 महीना, एट वंस जिस तरीके से दिल्ली में कर रहे हैं, एट वंस अभी नेक्स्ट जो हमारी मीटिंग है उससे पहले डिटेनीज से केस उठाया जाए और डिग्निफाइड कंपनसेशंस दी जाए। तो हमें उम्मीद है जो नॉन नेगोशिएबल और इम्पोर्टेंट पॉइंट्स हमने इनको दे दी है, एमएचए उन्हीं पॉइंट्स को लेकर नेक्स्ट मीटिंग में, सितंबर के फर्स्ट वीक में जो मीटिंग होगी, उसमें ड्राफ्ट प्लान को लाया जाएगा। और जब वो ड्राफ्ट प्लान होगी, फिर इसके बाद एपेक्स और केडीए अपने लीगल और कॉन्स्टिट्यूशनल एक्सपर्ट्स के साथ बैठ के देखेगी उस पर कहाँ कहाँ हमें और देखने की ज़रूरत है, रिव्यू करने की ज़रूरत है। और हम उम्मीद रखते हैं, जिस तरह से इन्होंने एश्योरेंस किया है कि अब बहुत टाइम हो गया है, हम चाहते हैं किसी तरीके से ये फाइनल एक स्टेज पे पहुंच जाए। और हम भी उम्मीद रखते हैं, हम उम्मीदवार हैं। अगर नहीं हुआ तो आज की मीटिंग में हमने क्लियर किया है, हम फिर स्टेटहुड और सिक्स्थ शेड्यूल पे ही चले जाएंगे। ये एपेक्स और केडीए के यूनानिमस डिसीजंस है, उस डिमांड्स को हम छोड़ने वाले नहीं हैं। और इसके बाद भी अगर ले तो लाल किया, कल परसों करते रहे, तो फिर इसके बाद हो सकता है हमें मास लेवल पे पब्लिक को साथ में लेके ग्राउंड पे आने की जरूरत पड़ेगी। ये चीजें हमने इनको क्लियर कर दिया।